ໃນລະບົບຫຼໍ່ເຢັນຂອງເຄື່ອງຍົນ ຈະໃຊ້ຂອງເຫຼວ ຫຼືວ່າໃຊ້ນ້ຳຫຼໍ່ເຢັນເປັນຕົວເຕີມນະຄັບ ຈະຖືວ່າເປັນລະບົບປິດ ເພາະວ່າທີ່ຝາໝໍ້ນ້ຳຈະມີຄ່າຂຽນໄວ້ວ່າ 0.9 ຄຳວ່າ 0.9 ນີ້ມີໄວ້ເພື່ອຄວບຄຸມຄວາມດັນ ປ້ອງກັນບໍ່ໃຫ້ນ້ຳເດືອດ. ໂດຍປົກກະຕິແລ້ວ ນ້ຳທີ່ລະດັບນ້ຳທະເລນີ້ຈະເດືອດທີ່ 100 ອົງສາເຊນຊຽດ ໃນຄວາມດັນທີ່ 14.7 ປອນຕໍ່ຕາລາງນິ້ວ ຫຼື 14.7 PSI ນ້ຳຈະເດືອດທີ່ 100 ອົງສາ ແລ້ວອຸນຫະພູມທຳງານຂອງເຄື່ອງນີ້ກໍຢູ່ໂດຍປະມານ 80 ອົງສາເຊນຊຽດ. ເມື່ອອຸນຫະພູມເຖິງ 80 ເທີໂມສະຕັດກໍຈະເປີດ ໃຫ້ນ້ຳອອກມາລະບາຍຄວາມຮ້ອນທີ່ໝໍ້ນ້ຳ ແລ້ວປ້ຳນ້ຳກໍຈະດູດເຂົ້າໄປຄືນໃນເຊື້ອເຄື່ອງ. ເພື່ອປ້ອງກັນນ້ຳເດືອດທີ່ 100 ອົງສາເຊນຊຽດ ໃນຝາໝໍ້ນ້ຳຈຶ່ງຈະມີເລກ 0.9 ຢູ່ ເປັນການເພີ່ມຄວາມດັນຈາກ 14.7 ເພີ່ມຂຶ້ນໄປອີກ 0.9 ກໍເປັນ 15.6 15.6 PSI ຊຶ່ງຄຳວ່າ 15.6 PSI ນີ້ ຄວາມດັນນີ້ຈະຄວບຄຸມໃຫ້ນ້ຳໄປເດືອດທີ່ 120 ອົງສາ ຊຶ່ງມັນກໍມີຊ່ອງຫ່າງລະຫວ່າງ 80 ເຖິງ 120 ນີ້ ກໍເປັນທີ່ວາງໃຈໄດ້ວ່ານ້ຳຈະບໍ່ເດືອດ 100 ອົງສາ. ສາເຫດທີ່ປ້ອງກັນນ້ຳເດືອດ ເພາະວ່າຖ້ານ້ຳເດືອດແລ້ວນ້ຳຈະກາຍເປັນໄອ ຊຶ່ງໄອນີ້ຈະບໍ່ສາມາດຄວບຄຸມໄດ້ ອ່ານຄ່າກໍບໍ່ໄດ້ ອ່ານຄ່າຄວາມຮ້ອນບໍ່ໄດ້ ເພາະເຊັນເຊີບໍ່ສາມາດອ່ານໄອໄດ້. ເຊັນເຊີນ້ຳຈະຕ້ອງອ່ານເນື້ອນ້ຳ ຄືຕ້ອງຈຸ່ມຢູ່ໃນນ້ຳ ຈຶ່ງອ່ານຄ່າຄວາມຮ້ອນໄດ້. ຖ້ານ້ຳເດືອດ ນ້ຳກໍຈະລະເຫີຍອອກຈາກລະບົບໄດ້ ຈຶ່ງປ້ອງກັນບໍ່ໃຫ້ນ້ຳເດືອດ ຈຶ່ງຕ້ອງມີຝາໝໍ້ນ້ຳ 0.9 ຫຼືວ່າມີໜ່ວຍອື່ນຂຽນເປັນຄວາມດັນໄວ້ ຕ້ອງເບິ່ງຝາດີໆ ເພື່ອປ້ອງກັນບໍ່ໃຫ້ຝາໝໍ້ນ້ຳຮົ່ວ ນ້ຳຈະລະເຫີຍອອກໄດ້. ແລ້ວກໍອີກຢ່າງໜຶ່ງ ລະບົບຫຼໍ່ເຢັນນີ້ ນ້ຳນີ້ຈະໄດ້ຮັບຄື້ນຈາກການຈຸດລະເບີດຂອງການທຳງານຂອງລູກສູບເນາະຄັບ ຈະມີລັກສະນະໄດ້ຮັບແຮງມາ ແລ້ວກໍສັ່ນ ຄືຈັ່ງອັນແຢກປູນນີ້ນະຄັບ ຕຶກໆໆ ຊຶ່ງເກີດຫຼັກການນີ້ຄືວ່າໄດ້ຮັບພະລັງງານມາຈາກການຈຸດລະເບີດ ຈະທຳໃຫ້ເກີດ water jackhammer ຄືຈັ່ງເຮົາສະກັດປູນນີ້ແຫຼະ ເກີດໂດຍທຳມະຊາດ. ຖ້ານ້ຳເປັນສະໜິມ ຕົວສະໜິມນະຈະເປັນຕົວໄປກັດກ່ອນ ຄືຈັ່ງເຮົາໄປຊິວໄມ້ນະ ຕອກ ແຕ່ວ່າມັນກໍບໍ່ ມັນເປັນໄລຍະຍາວຄັບ ຢ່າໃຫ້ນ້ຳເປັນສະໜິມ ເພາະຈະໃຫ້ອຸດຕັນ ແລະ ເກີດ water jackhammer ໄດ້ງ່າຍຂຶ້ນ ຊຶ່ງຈະເຮັດໃຫ້ລະບົບອຸດຕັນໄດ້ງ່າຍຄັບ ແລ້ວກໍຮົ່ວໄຫຼ.